ଜୟ ମା ବୈଷ୍ଣୋ ଦେବୀ। ମୁଇଁ ରୀନା ମେହେର ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମା ବୈଷ୍ଣୋ ଦେବୀ ହ୍ୟାଣ୍ଡଲୁମ୍‌କେ। ଆଉ ଆଜି ଆମେ ଫେର୍ ଥରେ ନେଇକରି ଆସିଛୁଁ ସମ୍ବଲପୁରୀ ଶାଢ଼ୀ 2200ରୁ 9000 ଭିତରେ। ଚାଲୁନ୍ ଦେଖମା। ଦେଖୁନ୍, ଏଟା ଆମର ଫାର୍ଷ୍ଟ କଲେକ୍ସନ୍ ହେ। ଲାଇଟ୍ ପିଙ୍କ କଲର୍, ହ୍ୱାଇଟ୍ ଆଉ ରେଡ୍‌ରେ ହେଇଛେ। ଦେଖୁନ୍, କେନ୍ତା କାମ କରା ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ବଡି ସାଇଡ୍‌ଟା ଦେଖିନେଲେ, ଆଁଚଲ ସାଇଡ୍‌ଟା ଦେଖମା। ଦେଖୁନ୍, ଆଁଚଲ ସାଇଡ୍‌ରେ ବି କେତେ ବଢ଼ିଆ କାମ କରା ହଉଛେ। ଆଉ ତାର ଦାମଟା ହଉଛେ 2200 ଟଙ୍କା। ନେକ୍ସଟ ଦେଖମା। ଦେଖୁନ୍, ପାନପତ୍ରୀ ସାଙ୍ଗେ ଟେରାକୋଟା ଡିଜାଇନ ହେଇଛେ। କେନ୍ତା ଦିଶୁଛେ ଶାଢ଼ୀଟା ଦେଖୁନ୍। ବ୍ଲାକ୍ ଆଉ ରେଡ୍‌ରେ ହେଇଛେ ଏଟା। ଆଁଚଲ ସାଇଡ୍‌ଟା ଦେଖମା। ଆଁଚଲ ସାଇଡ୍‌ଟା ବି ଦେଖୁନ୍, କେତେ ବଢ଼ିଆ ଫୁଲର କାମ ହେଇଛେ। ଆଉ ତାର ପ୍ରାଇସଟା ହଉଛେ 2300 ଟଙ୍କା। ନେକ୍ସଟ ଦେଖମା। ଲାଇଟ୍ ଗ୍ରୀନ୍ କଲର୍‌ରେ ହେଇଛେ ଆଉ ପିଙ୍କ ଆଉ ରେଡ୍ ଅଛେ। ଦେଖୁନ୍, ଫୁଲ୍ ବଡିର ୱାର୍କ କେତେ ସୁନ୍ଦର ହେଇଛେ। ଦେଖୁନ୍ ଶାଢ଼ୀଟା, ଏତେ ଲୋ ପ୍ରାଇସରେ କେତେ ବଢ଼ିଆ ଶାଢ଼ୀଟା ଦେଖୁନ୍। ଆଁଚଲ ସାଇଡ୍‌ଟା ଦେଖମା। ଦେଖୁନ୍, ଆଁଚଲ ସାଇଡ୍‌ଟା କେତେ ବଢ଼ିଆ ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 2400 ଟଙ୍କା। ନେକ୍ସଟ ଦେଖମା। ଦେଖୁନ୍, ଏଟା କଫି କଲର୍‌ରେ ହେଇଛେ, କଫି ଆଉ ଗ୍ରୀନ୍ କଲର୍‌ରେ ହେଇଛେ। ଫୁଲ୍ ବଡିର ୱାର୍କ ଦେଖୁନ୍ ଏତାର, କେତେ ବଢ଼ିଆ ଲାଗୁଛେ। ଆଁଚଲ ସାଇଡ୍‌ଟା ଦେଖମା। ଦେଖୁନ୍, ଆଁଚଲ ସାଇଡ୍‌ଟା ଫୁଲର କାମ ହେଇଛେ ଆଁଚଲରେ ବି। ଆଉ ତାର ପ୍ରାଇସଟା ହଉଛେ 2500 ଟଙ୍କା। ଦେଖୁନ୍, ଏଟା ଡବଲ ଧଡ଼ିରେ ହେଇଛେ, ଲାଇଟ୍ ପିଙ୍କ କଲର୍ ଅଛେ, ରେଡ୍ କଲର୍ ବର୍ଡର ଅଛେ, ଆଉ ଡବଲ ବର୍ଡରରେ ହେଇଛେ। କପଡ଼ା ବି ପୁରା ଫାଇନ୍ ଅଛେ, ଆଉ କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା ଲୋ ପ୍ରାଇସରେ। ଆଁଚଲ ସାଇଡ୍‌ଟା ବି ଦେଖିଦେମା। ଦେଖୁନ୍, ଆଁଚଲ ସାଇଡ୍‌ଟା କେତେ ବଢ଼ିଆ ଆଁଚଲ ବନା ହେଇଛେ। ଆଉ ତାର ଦାମଟା ହଉଛେ 2500 ଟଙ୍କା। 2500 ଟଙ୍କାର କଲେକ୍ସନ୍ ଦେଖୁନ୍। ଦେଖୁନ୍, ଏଟା ଗୋଟେ ଥାନ ଡିଜାଇନରେ ହେଇଛେ, ବ୍ଲାଉଜ ପିସ୍ ବି ଅଛେ ଏଥିରେ। ମଠା ରେଡ୍ ଆଉ ଗ୍ରୀନ୍ କଲର୍‌ରେ ହେଇଛେ। ଆଁଚଲ ସାଇଡ୍‌ଟା ଦେଖମା। ଦେଖୁନ୍ ଆଁଚଲ ସାଇଡ୍‌ଟା, ଆଁଚଲରେ ବି କେନ୍ତା ପ୍ୟାଟର୍ନରେ କାମ କରାହେଇଛେ ଦେଖୁନ୍। ଆଉ ତାର ବ୍ଲାଉଜ ପିସ୍ ବି ଆସିଯିବା। ଆଉ ତାର ଦାମଟା ହଉଛେ 2700 ଟଙ୍କା। ନେକ୍ସଟ ଦେଖମା। ଦେଖୁନ୍, ଏ ଶାଢ଼ୀଟା ବି କେତେ ବଢ଼ିଆ ଲାଗୁଛେ ଦେଖୁନ୍। ମୟୂରର କାମ ହେଇଛେ, ମୟୂର ପଦ୍ମ ଫୁଲର କାମ ହେଇଛେ। ଆଁଚଲଟା ଦେଖମା। ଦେଖୁନ୍, ଆଁଚଲଟା କେତେ ବଢ଼ିଆ, କେତେ ବଡ଼ ଆଁଚଲ ବନା ହେଇଛେ। ଇଟାର ଦାମଟା ହଉଛେ 3500 ଟଙ୍କା। ନେକ୍ସଟ ଦେଖମା, ଡବଲ ଧଡ଼ି ପାଟ ବର୍ଡରରେ ଦେଖମା, ସିଲ୍କ ବର୍ଡରରେ। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଶାଢ଼ୀଟା। ଆଁଚଲ ସାଇଡ୍ ବି ଦେଖିନମା। ଦେଖୁନ୍, ଆଁଚଲଟା ବି କେତେ ବଢ଼ିଆ ବନା ହେଇଛେ। ଆଉ ତାର ପ୍ରାଇସଟା ହଉଛେ 3200 ଟଙ୍କା। ଦେଖୁନ୍, ଦିହିର ୱାର୍କ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ନେକ୍ସଟ ଦେଖମା, ଏଟା ବି ଡବଲ ଧଡ଼ିରେ ହେଇଛେ, 3200 ଟଙ୍କା ତାର ପ୍ରାଇସ୍ ଅଛେ। ଦେଖୁନ୍, ବଡିଟା କେନ୍ତା ଡିଜାଇନ ହେଇଛେ, ଲାଇଟ୍ କଲର୍‌ରେ ହେଇଛେ, ଡବଲ ଧଡ଼ି, ମଝିରେ ଫୁଲ ଫୁଲର କାମ ହେଇଛେ। ଆଁଚଲଟା ଦେଖିନମା। ଦେଖୁନ୍ ଆଁଚଲଟା, ତାର ବି ବ୍ଲାଉଜ ପିସ୍ ବି ଆସିଯିବା। ଆଉ ତାର ପ୍ରାଇସଟା ହଉଛେ 3200 ଟଙ୍କା। କଲେକ୍ସନ ଦେଖମା। ଦେଖୁନ୍, କେନ୍ତା ଡିଜାଇନ ହେଇଛେ, ମଝି ମଝିରେ ଚକ୍ରର ଡିଜାଇନ ହେଇଛେ। ଟେରାକୋଟା ସାଙ୍ଗେ ମନ୍ଦିର ଡିଜାଇନ ବି ହେଇଛେ ଶାଢ଼ୀରେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ ପୁରା ଶାଢ଼ୀଟା। ଆଁଚଲ ସାଇଡ୍‌ଟା ଦେଖମା। ଦେଖୁନ୍, ଆଁଚଲଟା ବି କେତେ ବଢ଼ିଆ ହେଇଛେ। ଆଉ ତାର ପ୍ରାଇସଟା ହଉଛେ 5000 ଟଙ୍କା। ଦେଖୁନ୍, ୟେଲୋ କଲରର ଶାଢ଼ୀ, ୟେଲୋ ଆଉ ରେଡ୍‌ରେ ହେଇଛେ। ଦେଖୁନ୍, କେନ୍ତା କାମ କରାହେଇଛେ ଇନୁ ବି। କେତେ ସୁନ୍ଦର କାମ କରାହେଇଛେ ଦେଖୁନ୍। ଆଁଚଲ୍ ସାଇଡଟା ଦେଖମା। ଆଁଚଲଟା ବି ଦେଖୁନ୍, ଝୁଟି ୱାର୍କରେ ହେଇଛେ, କେତେ ସୁନ୍ଦର ଲାଗୁଛେ। ବ୍ଲାଉଜ ପିସ୍ ବି ଆସିଯିବା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଉ ତାର ଦାମଟା ହଉଛେ 4200 ଟଙ୍କା। ନେକ୍ସଟ ଦେଖମା। ଦେଖୁନ୍ କେନ୍ତା କାମ କରାହେଇଛେ ଶାଢ଼ୀରେ, କେତେ ସୁନ୍ଦର କାମ କରାହେଇଛେ ଦେଖୁନ୍। ଘର ଡିଜାଇନ ମାନେ ହେଇଛେ, ମୟୂରର ବି, ହାତୀର ବି ଡିଜାଇନ ହେଇଛେ। ଫୁଲ୍ ବଡିଟା ଦେଖିଦମା। ଦେଖୁନ୍, ଫୁଲ୍ ବଡିଟା ଏନ୍ତି ଆସବା। ଆଁଚଲଟା ଦେଖମା। ଆଁଚଲଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 4200 ଟଙ୍କା। ଏଟା ଗୋଟେ ଦେଖୁନ୍, ୟେଲୋ କଲର ସାଙ୍ଗେ କଫି ଆଉ ରେଡ୍‌ରେ ଅଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ତୁଳସୀ ଗଛ ଟାଇପର ଡିଜାଇନ ମାନେ ହେଇଛେ ସବୁଆଡ଼େ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଆଉ ତାର ଦାମଟା ହଉଛେ 4500 ଟଙ୍କା। ନେକ୍ସଟ ଦେଖମା, ନର୍ତକୀ ଶାଢ଼ୀ ଦେଖମା। ତଲେ ଉପରେ ସପ୍ତାର ବି କାମ କରା ହେଇଛେ। ତାର ବାଦ କଲସ ଡିଜାଇନ ହେଇଛେ, ତାର ବାଦ ନର୍ତକୀ ଡିଜାଇନ ହେଇଛେ, ତରା ତରାରେ ଫୁଲ, ଫେର କଲସ ଆଉ ଉପରେ ସପ୍ତା ହେଇଛେ। ଆଁଚଲଟା ବି ଦେଖୁନ୍, ଝୁଟି ୱାର୍କରେ ହେଇଛେ। ଆଉ ତାର ପ୍ରାଇସଟା ହଉଛେ 5000 ଟଙ୍କା। ନେକ୍ସଟ ଦେଖମା। ଦେଖୁନ୍, ଇ ଶାଢ଼ୀଟା ବି କେତେ ବଢ଼ିଆ ହେଇଛେ। ଘର ଘର ମୟୂରର ଡିଜାଇନ ହେଇଛେ। ଦେଖୁନ୍, ଆଁଚଲଟା ଦେଖମା। ଆଉ ତାର ପ୍ରାଇସଟା ହଉଛେ 4500 ଟଙ୍କା। ଏଟା ଦେଖୁନ୍, ସପ୍ତା ଶାଢ଼ୀ, ସିଙ୍ଗଲ ବର୍ଡର, ପାଟ ବର୍ଡରରେ ଅଛେ ଏଟା। ମେରୁନ୍ ସାଙ୍ଗେ ବ୍ଲାକ୍ କଲରର ହେଇଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, କଲସର ଡିଜାଇନ ହେଇଛେ, ପେପର ୱାର୍କ ହେଇଛେ। ଆଁଚଲଟା ବି ଦେଖିନେମା। ଆଁଚଲଟା ବି ଦେଖୁନ୍, କେତେ ବଡ଼ ଆଁଚଲ ହେଇଛେ, ଝୁଟି ୱାର୍କ ହେଇଛେ। ଆଉ ତାର ପ୍ରାଇସଟା ହଉଛେ 6300 ଟଙ୍କା। ଏଟା ଦେଖୁନ୍, ଡବଲ ଧଡ଼ିରେ ସପ୍ତାର ଡିଜାଇନ ହେଇଛେ, ମଝି ମଝିରେ ଚକ୍ରର ଡିଜାଇନ ହେଇଛେ। ଦେଖୁନ୍, ଡବଲ ବର୍ଡର, ସୂତା ବର୍ଡରରେ ହେଇଛେ। ଲାଇଟ୍ କଲରରେ ହେଇଛେ, ରେଡ୍ ଆଉ ଲାଇଟ୍ କଲରରେ। ମଝିରେ ଦେଖୁନ୍, ଫୁଲର କାମ ବି ହେଇଛେ। ତାରପରେ ସପ୍ତାର କାମ, ଫେର୍ ଏନ୍ତେ ଡିଜାଇନ ମାନେ ହେଇଛେ, ଫେର୍ ସପ୍ତା ହେଇଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଁଚଲ ସାଇଡଟା ବି ଦେଖିନେମା। ଆଁଚଲ ସାଇଡଟା ବି ଦେଖିନଉନ୍। ଦେଖୁନ୍, ଆଁଚଲଟା ବି କେତେ ବଢ଼ିଆ ବନା ହେଇଛେ। ବ୍ଲାଉଜ ପିସ୍ ବି ଆସିଯିବା। ଆଉ ଇ ଶାଢ଼ୀଟା ହଉଛେ 5000 ଟଙ୍କା। ନେକ୍ସଟ ଦେଖମା, ଡବଲ ବର୍ଡରରେ ହେଇଛେ ଏଟା, ସପ୍ତା ଉପରେ, ତଲେ ଉପରେ ସପ୍ତାର କାମ ହେଇଛେ। ମଝିରେ ଫୁଲ ଫୁଲର ଡିଜାଇନ ହେଇଛେ, ବର୍ଡର ମଝିରେ ବି ଫୁଲର ଡିଜାଇନ ମାନେ ହେଇଛେ। ଆଁଚଲଟା ଦେଖିନେମା। ଦେଖୁନ୍, ଆଁଚଲରେ କେତେ ବଡ଼ ମୟୂରର କାମ ହେଇଛେ, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା ଦେଖୁନ୍। ଆଉ ତାର ଦାମଟା ହଉଛେ 8500 ଟଙ୍କା। ନେକ୍ସଟ ଦେଖମା, ଦେଖୁନ୍, ଏଟା ମଲ୍ଟି କଲରରେ ଆସବା, ପେରେ ପେରେ ଟାଇପର ସପ୍ତାରେ କାମ ହେଇଛେ, ଆଉ ଚକ୍ରର ଡିଜାଇନ ମାନେ ହେଇଛେ, ଡବଲ ବର୍ଡରରେ ଆସବା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା ମଲ୍ଟି କଲର ଉପରେ। ଆଉ ତାର ପ୍ରାଇସଟା ହଉଛେ 8500 ଟଙ୍କା। ନେକ୍ସଟ ଦେଖମା ରାମା ଗ୍ରୀନ କଲର। ଦେଖୁନ୍, ଦେଖୁନ୍, ଶାଢ଼ୀଟା କେତେ ସୁନ୍ଦର ଲାଗୁଛେ। ଲହରୀ ସବଟା ହେଇଛେ, ମଝିରେ କଲସର ବି ୱାର୍କ ହେଇଛେ, ତାର ବାଦ ଧଡ଼ି ମଝିରେ ବି କାମ ହେଇଛେ। ଆଁଚଲଟା ବି ଦେଖିନେମା। ଆଁଚଲଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେତେ ବଡ଼ ମୟୂରର କାମ ହେଇଛେ ଇନ ବି। ଆଉ ଇଟାର ପ୍ରାଇସଟା ହଉଛେ 8500 ଟଙ୍କା। ନେକ୍ସଟ ଆମର ଭିଡିଓର ଏଟା ଲାଷ୍ଟ କଲେକ୍ସନ ଏ। ଚାଲୁନ୍ ଦେଖମା। ଦେଖୁନ୍, ଏଥିରେ ବି ପେରେ ପେରେ ଡିଜାଇନ ହେଇଛେ, ପେରେ ପେରେ ସପ୍ତାର କାମ ହେଇଛେ। ଅରେଞ୍ଜ କଲର ଆଉ ବ୍ଲୁ କଲରରେ ହେଇଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ମଝିରେ ଲହରୀ ସପ୍ତା ହେଇଛେ, ଧଡ଼ି ମଝିରେ ଲହରୀ ଲହରୀର କାମ ହେଇଛେ, ପେରେ ପେରେ ସପ୍ତା ହେଇଛେ, ଇନୁ ମୟୂରର କାମ ହେଇଛେ। ଦେଖୁନ୍, ପୁରା ଶାଢ଼ୀର ଲୁକ୍‌ଟା କେତେ ସୁନ୍ଦର ଲାଗୁଛେ ଯେ। ତାର ଆଁଚଲ ସାଇଡଟା ବି ଦେଖିନେମା। ଦେଖୁନ୍, ତାର ଆଁଚଲଟା ବି କେତେ ବଢ଼ିଆ, ହାତୀ ଅଛେ, ଗଛ ମାନେ ଅଛନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଆଁଚଲଟା। ଆଉ ତାର ବ୍ଲାଉଜରେ ବି ୱାର୍କ ଅଛେ, ଏମିତି ୱାର୍କ ଆସିଯିବା ବ୍ଲାଉଜ ପିସ୍‌ରେ। ଆଉ ତାର ପ୍ରାଇସଟା ହଉଛେ 9000 ଟଙ୍କା। ଆଉ ଆଜିର ଆମର କଲେକ୍ସନ ମାନେ କେନ୍ତା ଲାଗଲା ଯେ ଆମକୁ କମେଣ୍ଟରେ ବତାବେ। ଆଉ ଭଲ୍ ଲାଗିଥିବା ଭିଡିଓଟା ଯଦି ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ରହିଲି, ଜୁହାର, ଜୟ ମା ବୈଷ୍ଣୋ ଦେବୀ।